ໄໝສົງຄະ ໄໝສົງ ພີ່ນ້ອງຜູ້ຖ່ອມຍິນເຮົາຄາ ຕັ້ງເສັງຢູ່ຄະອໍ. ໃນຄັກຕອນນີ້ກໍເຕອ່ອນເອົາພີ່ນ້ອງເຮົາຄາມາຮັບຖ່ອມຍິນດ້ວຍ ໃນຫົວຂໍ້ອັນວ່າ ຍ້ອນການຂຸດແຮ່ໃນໜ້າດິນວ່າແລ ປາໃນນ້ຳກົກມີກ້ອງສັນ ອັນວ່ານັ້ນຄະອໍ. ຝ່າຍສະພາວະສິ່ງແວດລ້ອມເມືອງໄທລາດວ່າ ຍ້ອນເປີການຂຸດແຮ່ໃນໜ້າດິນພອງງາມຕັບຊຶກວ້າ UWSA ໃນເມືອງໃຕ້ປອດອອກແລ ນ້ຳແມ່ກົກອັນໄຫຼລ່ອງມາຕາງແດນດິນ ກຽງໄຮແລກຽງໃໝ່ນັ້ນ ມີຫຼອງຫວຍຫາງເສ ປາໃນນ້ຳກໍໄຫຼຫັນມີກ້ອງມີງົດ ວ່າໃນຄະອໍ. ຄຸນນິວັດ ລອຍແກ້ວ ຜູ້ເປົ່າຈຸມຮັກສາຊິມແປງກຽງຂອງແລ ຜູ້ກອນໂຮງຮຽນ ຕາງຮູ້ພື້ນທີ່ໂຮງຮຽນແມ່ຂອງ ລາດກວ່າທີ່ສື່ຂ່າວວ່າ ວາຍຫຼັງຍານ້ຳຖ້ວມເມື່ອປີ 2024 ຍາວນັ້ນ ໄດ້ຫັນຜັງຫາງປາແຂ້ໃນນ້ຳແມ່ກົກມີຫຼອງຫຼາກຫຼາຍ ຫັນຮອຍເຈັບຮອຍເຢັນ ມີຕຸ່ມອ່ອນເຈົ້ານັ້ນ ປາແຂ້ອັນວ່ານັ້ນ ມີອັນຫາກິນເຫຍື່ອໃນກຸ່ມໃນເຫງົາ ອັນກ້ອງສັນຈາງຕົກຄ້າງໄວ້ນັ້ນ ຫຼອງໃນເຕຈາງກ່ຽວຂ້ອງກັນຈອມການຂຸດແຮ່ໃນເມືອງມຽນມານັ້ນແນ່ຍາວ. ກອມນັ້ນ ຫຼວງປອງຈຶ່ງໄທ ຖືກດີອຸບກຸມກັນຕັ້ງຫຼວງປອງຈຶ່ງມຽນມາ ຕາເຕກຶກຍຶດແປດ ລອງຂຸດຫີນແຮ່ໃນພື້ນທີ່ໂຫນ້ຳໂກ. ຫ້ອງການຝ່າຍເຮັດການຫາປາໃນກໍ ຖືກດີແຖມແຮງຄົນທັດປາອັນຈັບຕັ້ງເປັນຢໍກາ ອັນມີໃນນ້ຳກົກນັ້ນ ວ່າຈັ່ງນັ້ນໃນຄະອໍ. ຄຸນນິວັດ ສືບລາດເນແຈ້ງວ່າ ຫ້ອງການພອງຫຼວງຝ່າຍການງານປາເຂົານັ້ນ ຍາມກວດທັດຊັບເຊປາໃນນ້ຳກົກນັ້ນເຍົາໜັງເກົ່າ. ເຂົາລາດວ່າ ໃນປາເຈົ້ານັ້ນອຳຫັນມີເຊື້ອແມງແບັກທີເຣຍ ອັນຈັ່ງເປັນເພ ອາດເຕເປັນຍ້ອນເຊື້ອແມງຕ່າງເມວກິນໄດ້ຢູ່ວ່ານັ້ນເສຕາ ຈັ່ງເປັນເພຕານຫືໃນນັ້ນ ອຳປືນເຜົາແຈ້ງແຈ້ງແລງໆ ສານກ້ອງໃນນ້ຳແມ່ໃນ ຍຶງຢູ່ຍຶງນຳມາຕິກໆ ວ່າໃນຄະອໍ. ແມ່ນ້ຳກົກນັ້ນລຸກທີ່ເຈຕອນເມືອງສາດ ເມືອງໃຕ້ປອດອອກເສ ພາຍລັດລົງມາໃນເຈເວງແມ່ໄອ ເຈຕອນກຽງໃໝ່ ເຈເວງກຽງໄຮ ແລ ເຈເວງກຽງແສນ ໃນເຈຕອນກຽງໄຮ ຕາງຍາວເມືອງໄທ ມີຢູ່ 285 ກິໂລເມດ. ຫາງນ້ຳໄຫຼລົງເຂົ້າກວ່າໃນແມ່ນ້ຳຂອງ ແລ ລອງສາຍນ້ຳຫວຍຫາງ ມີກ້ອງສານທາດນັ້ນ ຈາງຕຸ້ມຈື່ປາເມືອງລາວ ວ່າໃນຄະ. ທີ່ການຂຸດແຮ່ຂຸດຄຳນັ້ນ ໄດ້ໃຊ້ຕື້ປາສານທາດເຄມີ ວາຍເສໄຫຼແຮ່ໄຫຼຄຳເຍົານັ້ນ ຂີ້ຝຸ່ນທາດອັນຫວຍຫາງນັ້ນ ຊຶມເຂົ້າກວ່າໃນນ້ຳໃນດິນ ອັນມີທີ່ຈຳຄຳແລແຮ່ຫາຢາບ ດິນສັດນ້ຳຊ້ຳ ມີທີ່ນ້ຳກົກແລ ຈັ່ງໄດ້ມີຫຼອງຕຸ້ມຍ້ອນໜັງນັ້ນ. ຂ່າວໄທແດມໝໍກວ່າວ່າ ຕັບຊຶກວ້າ UWSA ເຂົານັ້ນ ວາຍຫຼັງຂ່າວອັນນ້ຳແມ່ກົກມີສານທາດຫວຍຫາງ ຍ້ອນຂຸດແຮ່ຂຸດຄຳເຍົານັ້ນ ຍິ່ງແຄ້ນເພີ່ມແຖມພາຍໂຫມລົມແໜ້ນໜາເສ ອຳປັນເຜີເຂົ້າກວ່າໃນພື້ນທີ່ນັ້ນ ຄາດລາມໄວ້ວ່າ ເຕຕຶກຂວາກພື້ນທີ່ຂຸດແຮ່ ວ່າຈັ່ງນັ້ນໃນຄະອໍ.